SNM में आए डॉक्टरों की एक team free medical camp में हिस्सा ले रही है। डॉक्टर श्रीवास्तव और डॉक्टर CS Yadav इस टीम की सरबराही कर रहे हैं। अशोका मिशन दिल्ली ने एक हफ्ते तक जारी रहने वाले इस कैंप का आयोजन किया है। Health development council Leh, medical social service और SNM अस्पताल लेह के सहयोग से इसका आयोजन हो रहा है। कैंप के दौरान तकरीबन 60 कूल्हे और घुटनों की रिप्लेसमेंट की जाएगी। प्लास्टिक सर्जरीज भी होंगी। डिप्टी चेयरमैन सेरिंग वांगचुक, CMO और दीगर लोग मौजूद थे। Addition to their duties, they also ཀ་ས་ལེ་ད་ཨེ་པྲིལ་ནང་མེ་ཌི་ཀལ་ཀེམཔ་ཆེན་མོ་ཞིག་སོང་ལེ། ཏེ་ནང་ཌོག་ཊར་ཨེམས་ནེ་ཌོག་ཊར་30་ཞིག་སྐྱོད་ཡོད་པིན་ཡ་ལེ། ད་ཏེ་ནང་ཨོར་ཐོ་པེ་ཌིག་ཡང་ཡོད་པིན་པ། ལེ་ཀིན་ང་ཏང་ནི་ནང་ཧིབ་རི་པི་ལེས་མེནཊ་ཡང་པ་ལཱས་ཊིག་སར་ཇི་རི་བོ་ཏེ་ཙ་ནེ་ཏེ་ཕི་མ་ཅོས་ཅི་ཟེར་ན། ཏེ་ཙ་ནེ་ཡང་སར་ཇན་མ་མང་པོ་ཡོད་པ་སང་ང་ཏང་ཨོ་པ་རེ་ཤན་ཐི་ཡེ་ཊར་བོ་ཨི་ཀ་ཨིན་གེཇ་ལུས་ཏུག། ཏེ་ནེ་ང་ཏང་ཨའི་ཡང་85་ཅིག་ཅོས་ཀྱག་ལེ། ཏེ་ཙ་ནེ་ཡང་30་ཞིག་ཨི་རུ་ཅོས་པ་སང་ཏེ་ནེ་ཧིབ་ནང་ནི་རི་པི་ལེས་མེནཊ་ནང་པ་ལཱས་ཊིག་སར་ཇི་རི་ནང་མ་ནམ་བརས་པོ་མི་མང་མ་མང་པོ་ཞིག་ཡོང་ཅེས་པེ་བྱས་ཏེ་ཏེ་བོའི་ཕི་ཡ་ད་ལོ་སོ་སོ་ཞིག་དེ་ཡག་ནང་ངེ་ཞུས་པིན། ཨེ་པྲིལ་ནང་ཞུས་པིན་ལེ། ད་དག་ས་ཧིབ་ནང་ནི་རི་པི་ལེས་མེནཊ་ཅོ་ཁན་ཌོག་ཊར་ཅིག་ཌོག་ཊར་ཅིག་སྐྱོད་ཡོད་ལེ། ཏེ་ནེ་དག་ས་ང་ཏང་རེ་བ་ཏེ་ན་ཨིན་ལེ། 50 60་ཞིག་ཇོའིནཊ་ཡང་ན་ཧིབ་ཡ་ནི་རི་པི་ལེས་མེནཊ་ཅོ་ཅེས་སི་རེ་བ་ཡོད། ཏེ་ནེ་ཏེ་ན་ཙོགས་ལ་པ་ལཱས་ཊིག་སར་ཇི་རི་ཡང་མ་མང་པོ་ཞིག་ལུས་ཏེ་ཡོད་ཀྱག་ལེ། ཇེ་སེ་ང་ཏང་ཨ་ཟུག་ཙམ་ཞིག་པགས་པ་ནང་རགས་ཏེ་ཏེ་ཟུག་ནད་ཡོད་དེ་ཚང་མ་ལ་ལེ། ཏེ་བང་ཞག་མ་གསུམ་བཞི་ཞིག་ནང་ཏེ་ནེ་ཁོང་ནེ་མ་མང་པོ་ཞིག་དག་ས་ལའིན་ཨབ་ཅོས་ཏེ་དག་ས་གན་ཊ་གཅིག་ཅིག་ནེ་ང་ཏེ་ཨི་སར་ཇི་རི་བོ་ཤུ་རུ་ཆ་ཅེས་ནོག་ལེ། ད་ཨིན་ནའང་པ་ལཱས་ཨ་ཟུག་པོ་ནི་ནང་ཧིབ་རི་པི་ལེས་མེནཊ་བོ་ཞག་མ་ད་ང་ཏང་ཙམ་ཞིག་ཚར་ཚར་ཚག་པ་བོར་ཅེས་ནོག་ཡ་ལེ། ན་ད་སེ་ཊར་ཌེ་སྔ་ལ་སྐྱོད་ཅེས་ནོག། མན་ན་སེ་ཊར་ཌེ་ཚག་པ་ཙམ་ཞིག་ཅོ་ཉན་ནང་ཏེ་བོ་ཟ་ཅེས་ནོག། ཏེ་ནེ་སན་ཌེ་ཁོང་ལོགས་སྐྱོད་ཅེས་ནོག་ཡ་ལེ། ཏེ་ནེ་པགས་པའི་ཏེ་བོ་ཡ་མན་ན་པ་ལཱས་ཊིག་སར་ཇི་རི་ཏེ་བོ་ཞག་མ་གསུམ་ཁོང་ནེ་ཙ་པིག་མ་རིག་ཅོ་ཉན་དུག་ཉི་མའི་ནང་ལེ། ཞག་མ་གསུམ་ཅོ་ཅེས་ནོག་ལེ། ཏེ་བོ་དེ་རིང་ཐོ་རེ་ནང་སང་པ་ཅོ་ཅེས་ནོག་ལེ། ཏེ་ནེ་སྙིང་རྗེ་བོ་ག་ལེ་ཨིན་ན་འགྲོ་སོང་ཡ་མི་མང་ལ་འགྲོ་སོང་ཡོད་ཀྱག་ཡ་ཨིན་ན་ཟུག་ཨིན་ན་ད་སུའི་གྲ་སྒྲིག་མཛད་དེ་ནོག་ཨིན་ཀེམ། ཨིན་ན་མང་ཆེ་བོ་ལེ་ད་ང་ཏང་གྲ་སྒྲིག་ཅོ་ཁན་བོ་ད་ཧ་མེ་ཤ་ནམ་རིག་ང་ཏང་ཨི་ཨེམས་ནེ་ཀེམཔ་བོ་ད་མ་ནེ་ལོ་25་ཞིག་ནེ་ཕར་ལ་ཅོས་ཏེ་ནོག་པ། སོང་པ་ཨིན་ན་མེན་ཀོ་ལེ་བོ་རེ་ཤན་བོ་ཨ་ཤོ་ཀ་ནེ་ཏེ་ནེ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ལེ་ཕྱོགས་ནེ་ཧ་མེ་ཤ་ཅོས་ཏེ་ནོག་ཡ་ལེ། ཏེ་ནེ་ཕུལ་ཨིན་བོལབ་མེནཊ་ང་ཏང་SNM ཧོས་པི་ཊལ་ལི་ཌོག་ཊརས་ཀུན། SNM ཧོས་པི་ཊལ་ལི་ CMO, MS། ཏེ་ནེ་ཙམ་ཞིག་ཌོག་ཊརས་ཡོད། ཙམ་ཞིག་ཨེན་ཨེམ་ཡོད། ཙམ་ཞིག་སིས་ཊར་ཡོད། ཏེ་ཚང་མའི་ཀོ་ལེ་བོ་རེ་ཤན་ནི་ཀ་ཅོས་ཏེ་ནོག་ཡ་ལེ། ད་ཨིན་ནའང་ང་ཏང་ཉེ་རང་མོལ་མོལ་ནང་བཞིན་ཨ་ཟུག་ཞིག་ད་ཙམ་ཞིག་ཏེ་འགྲོ་སོང་སྤེ་ར་བོ་ནོག་པ་ལེ། ད་འགྲོ་སོང་པོ་ཏེ་ན་བོ་ནོག་ལེ། ཌོག་ཊརས་ཀུན་ཅི་ཚང་མ་ཁྱོང་ཅེས་ཁྱེར་ཅེས་ཏེ་ཚང་མ་རོབ་ཨ་ཤོ་ཀ་མི་ཤན་ནེ་ཅོས་ཏེ་ནོག་ལེ། ཏེ་ནེ་བ་ཀི་ཡང་ཨི་ཀ་ཊྲན་སི་པོར་ཊ་ཨེ་རེནཇ་མེནཊ། ཊྲན་སི་པོར་ཊ་ཨེ་རེནཇ་མེནཊ་ཀུན་ཌི་ཝེ་ལོབ་མེནཊ་ཧིལ་ཀའུན་སིལ་ལི་ཅོས་ཏེ་ནོག་ལེ། ཏེ་ནེ་བ་ཀི་ཨི་ཧིབ་ནང་ནི་རི་པི་ལེས་མེནཊ་ན་ད་ཨིམ་པི་ལན་ཊ་ཆ་ནོག་པ་ནང་ཨ་ཟུག་པོ་ལེ། སོང་པ་སང་ཨིའུ་བེ་སི་ཀ་ལི་ཏེ་ན་བོ་པེ་ཤན་ཀུན་ལ་རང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 ་ག་ཕོག་ག་ནོག་ཡ་ལེ། ད་དག་ས་རང་ང་ཨི་ཀ་ནེ་སེ་མོ་མེ་དག་ས་མོལ་དུག་པིན་གི་ཨི་བོ་ཨ་ཟུག་ནེ་ཐུ་རུ་གོ་མེན་ནེ་ཐུ་རུ་ཐོབ་ཅུག་ཨིན་མོལ་ཏེ་ཡ་ལེ། སོང་པ་སང་ཏེ་བོའི་ནང་ཁོང་ནེ་ཝརཀ་ཨའུཊ་ཅོ་ཅེན་ཀྱག། སོང་པ་སང་ཁོང་ཀོ་པ་རེ་ཊིབ་ཐུ་རུ་པེ་ནེ་བོ་སྟིང་ནེ་ཀལ་ཅེས་ཤིག་དུག་ཤིག་དག་ས་རང་མ་ལ་ཏེ་བོ་ཁོང་ནེ་དག་ས་སྤེ་ར་ས་ལ་རག་ཡ་ལེ་ཀ་ས། ལུ་ཡ་ལེ་ཨེམས་སི་ཨའུཊ་རིཆ་པྲོ་གྲམ་ཅིག་ཙོགས་ཤིག་ཟེར་ཉན་ཅེས་ཟེར་ན་ད་ཁོང་ཨ་ན་ཡོངས་ཏེ་ཀ་རུ་རལ་ཨེ་རི་ཡས་ཀུན་ནེ་ཡོངས་ཏེ་ཨིན་ནོག། བིལ་ཀུལ་བིལ་ཀུལ་བིལ་ཀུལ་ཨིན་ནོག། ད་ཨི་བོ་ཡུ་མ་ཟུག་ཤིག་ནོག་པ་ལེ། ཌོར་སྟེབ་ཀ་ལེབ་ཅེས་པོ་མ་ལབ་ད་ལ་དྭགས་སོགས་སི་ཇ་ག་ཞིག་ག་ཨི་ཧའི་ཊེག་སར་ཇི་རི་ཅོ་ཅེས་ནོག་པ། ཏེ་སི་ཧིབ་ནང་ནི་རི་པི་ལེས་མེནཊ་ཀུན་མ་ནེ་ཧའི་ཊེག་ཨིན་ནོག་ལེ། ཨིན་སི་ཊི་ཊུཊ་ཧོས་པི་ཊལ་མ་ཆེན་མོ་ཆེན་མོའི་ནང་མ་ནེ་ལྡི་ལི་ཀུན་ལའང་ཡ་ཡང་ཇ་ག་ཀུན་ལའང་ཆ་མ་ནོག་ཡ་ལེ། སོང་པ་སང་ཏེ་བོ་ཨི་ཀ་ང་ཏང་ལ་དྭགས་སི་ཨི་ཀ་ལེབ་སྟེ་ཅོ་ཅེས་པོ་ངའི་བསམ་པའི་ནང་ཨི་པེ་ཤན་ཀུན་ནི་ཕི་ཡ་མ་ལ་མོ་ནོག། ཅི་ཟེར་ན་ལེ་ཏེ་མ་ནེ་ཆ་ཅེས་ཡོང་ཅེས་ཏེ་ནེ་ཡང་པེ་ནེ་མ་ནེ་སོང་པ་སང་མ་མང་པོ་ཞིག་པེ་ནེ་ཞིག་བ་ཅ་ཆ་ཅེས་ནོག་ཡ་ལེ། སོང་པ་སང་ཡུ་ཏན་ཏན་ནོག་ལེ། བིལ་ཀུལ་ཌོར་སྟེབ་ཀ་ལེབ་སྟེ་ཨི་ཟོ་ཅིག་ཟད་ཉན་ཞིབ་ཉན་ན་ཏེ་མ་ང་ཏང་ལ་དྭགས་པ་ནི་ཕི་ཡ་མ་ཕན་ཐོགས་སྤེ་ར་ནོག་ལེ།